विनोद बिहारी सांस्कृतिक अनुष्ठान महांगा कटक कलाकार मान को जोरदार करताली रे पेटेंट मेडिसिन नाट्य रूपांतर रे ए मंच रे स्वागत। अरे मखरा आज्ञा अरे तो साणतानी कोठी अछि रे हंदारे डाकी देबे नाही नाही सुन मते खोजिले कहबो मु ये फाटा को पाखा रास्ता बाबू मां रागीबे चुप तो जा कहली शांतानी चुप वाला साणतानी जा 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 तेरी का भारी जा बाबू हे जे बेकाबू कलमते मोहरे मोहरी भारी जा चंद्रमणि तो मरी जा बाबू हे जे बेकाबू कलमते मोहरे मोहरी भारी जा चंद्रमणि तो मरी जा बसितिली जे बेदिने बेदिरे होई मु बरर हुकुम केते बरर केते खातर तांकनी कोहुती ता बाप करितिला कन्या ज्ञान ये बन जाने कुह बर श्रेष्ठ कन्या न्यून अरे आज से ही कन्या मोहरी भारी जा मोह घरे मते हुकुम करूची बस जा उड़ी जा चली जा रही जा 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 एई तो नमूना एई माने हेले गोटिए भारी जा विधाता तू मरी जा बसी आओ केते बा करिबी बिलाप करे बेटी के शास्त्रीय संगीत कलाप सारे गामा पाधानी सा सारे गामा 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 सारे सारे झारे झारे कौन झर लुह झर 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 झरी जा झरी जा झर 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 झरी जा एया तीर चेते लुह पानी सब झरी जा बाबू हे जेबे काबू कल महते मोहरे मोहरी भारी जा चंद्रमणि तू मरी जा मरी संसार तरी जा तरी जा तरी जा ए कांदुछ आगो कांदुछ ना नुआ पांदी किछि फांदुछ कांदुनी की फांदुनी करम को सुना निंदुनी न कांदुछ जेबे न फांदुछ जेबे न कांदुछ जेबे न फांदुछ जेबे गो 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 सो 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 हरि उठी किया गली जा कुह पचारु छी तम भारी जा कुह पचारु छी तम भारी जा हुकुम करछ जारी ओ करछि त घर पड़े बसिबी ओ बसिबो त घर काई जीवी नाही जीवनी त बसी बसी 2 घंटा बसी त गलानी घंटा आको बसी बसी 2 घंटा बसी त गलानी घंटा जीव देबे बोली हदी मिनिटी खेलाई बालागी ओ अंटा पीठी सामन रास्ता रे मु चालुथिबी तळ मुह करी बुलुथिबी चालू चालू चाली मु जिबी नाही बोल बोलो बोली मु जिबी नाही हुकुम मोहरा मु मानिथिबी 10 कदम मारे ए मु रहिथिबी कपट पंतरे मु दिसुथिबी
বাস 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 সেই 10 ହଁ ସେଇ 10 ଆମ ଏ ଦୁଆରରୁ ହଁ ଦୁଆର ମୋରୁ ଏ ପାଖେ 10 ସେ ପାଖେ 10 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 10 ପାଦିଆର ବେଡ଼ି ପଡ଼ି ଗଳି ବାଟ ଖସିବୁ ବସ ଏ ପାଖେ 10 ସେ ପାଖେ 10 ଏ ପାଖେ 10 ସେ ପାଖେ 10 ପାଦ ଚାଲୁ ଅଛି 10 କଦମ ବାଟ ହାତରେ ଚାହିଁଛି ଜମ 10 କଦମରୁ 11 ହୋଇଲେ ପୁଣି ସେ ଗମ୍ଭୀର ଭିତରେ ବସ ଏ ପାଖେ 10 ସେ ପାଖେ 10 ଏ ପାଖେ 10 ସେ ପାଖେ 10 କଦମ କଦମ ବଢ଼ି ଯା ଶକ୍ତିରେ ଟିକେ ଲଢ଼େଇ ଯା କଟକ ସହରେ ଘରଟା ଭିତରେ କଟକ ରହିବ କୋଉ ପୁରୁଷ ଏ ପାଖେ 10 ସେ ପାଖେ 10 ଏ ପାଖେ 10 ସେ ପାଖେ 10 ବାବୁ ସେ ପାଖେ 10 ବାବୁ ବାବୁ ପକା ତୁମ ସେ ତୁମ ଚିହ୍ନିକି ପାରୁନା ବୁଝିକି ପାରୁନା କି ସତେ ଜାଣି ଅଜାଡ଼ିଛି କେତେ ତମ ଗିଲାସରେ ସୋଡ଼ା ବୋତଲରୁ ପାଣି ମୋର ନାଟି ନୌକା ମୁଁ ତ ସେଇ ଭଦ୍ରକିଆ ଟୋକା ହେ ମୋର ନାଟି ନୌକା अरे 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 हाँ अरे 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 चिन्हिली तू सेई फटक नौका कदमे एटिमु बेदम एलिणी आखि की लागिला धोकारे एणे जाउछु बुली किबा आसिलु की बाट बुली रे एणे जाउछु बुली ମତେ ପରା ପଠେଇଚିନି ପଠେଇଛନି ହଁ କିଏ ସେଇ କିଏ ସେଇ ମ କିଏ ସେଇ ନାରୀ ହୀରା ପିରତି ପସରା ବାୟୁ ସୁମାନ ତାରା କୁସନ୍ତରା ହଁ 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 କବାଟ ଫାଙ୍କରେ ମୁଁ ଦିଶୁଥିବି କଳ କୁକାରିଲେ ମୁଁ କାଶୁଥିବି 2 ମିନିଟ୍ ବାଦେ ମୁଁ ଫେରି ଆସିବି ଗମ୍ଭୀର ଭିତରେ ମୁଁ ଥିବି ବସି ହଁ ବାବୁ ବାବୁ ଇନେ କାବୁ ଇଏ ପୁଣି କୋଉ ତାରା ତୋର ନୁହେଁରେ ଜାଞ୍ଜି କରା ଆରେ ବାବୁ ନୌକା ଖାଇଯିବି କି ଧୋକା ଆରେ ସିଏ ପରା ନଥିଲା କଲିକତା ଯାଇଥିଲା ବାବୁ ଫେରିଲାଣି ହେଲାଣି ହଁ ସେଇ ସେଇ ନାରୀ ହୀରା ପିରତି ପସରା ବାୟୁ ସୁମାନ ତାରା ଫେରିଲାଣି ବୋଲି ବିହୁଡ଼ି ଜଳୁଛି ତେଲେଙ୍ଗା ବଜାର ସାରା গে ବାବୁ ଆସ ଝଟକି ତମ ବାଟ ଚାହିଁ ବସିଛନ୍ତି ବାବୁ ଆସ ଝଟକି ଚିଠି ଦେଇଛନ୍ତି ନାଲିଆ କାଗଜେ ଶାଗୁଆ ଶାଢ଼ୀରେ ଛପା ଝିଙ୍କି ଦେଇଛନ୍ତି ଲଫାପା ଉପରେ କେତକୀ ଅତର ଠୋପା ହେ ଯାଇ ବାସ ଝଟକି ବାସି ଉଠିଲାଣି ମୋ ପାଟିକି ହେ ଯାଇ ବାସ ଝଟକି हाय हाय केते मते प्रेम करे केते सुख पाए कि चिठी लिखिछि है पढ़े हे प्राण बांधेब हे चंद्रमा देव चिठी रुहार नेब पकाइले राणा मोर जीव जीवन मुना चंद्रमणि श्रद्धा रही चंद्रमाधव ବାବୁ ଆସ ନାଇଁ ମତେ ପରା କହିଚିନି किस ବସିଲା ଥାନରୁ ଉଠାଇ ଆଣିବୁ ଉଠି ନ ପାରିଲେ ଝିଙ୍କି ଝିଙ୍କି ଉଠେଇବୁ ସେ ମୋ ଜୀବ ଜୀବନ ନାଇରେ ନକା 10 ପାଦିଆରେ ବେଡ଼ି ପଡ଼ିଛି ଯିବି କେମିତି ତା ନହେଲେ ଉସ୍ମାନ ମାଇ ଡାକିବ ଆଉ ଚନ୍ଦ୍ରମଣି ବାବୁ ନ ଯିବେ ନା ହଁ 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 କବାଟ ଫାଙ୍କରେ ମୁଁ ଦିଶୁଥିବି କଳ କୁକାରିଲେ ମୁଁ କାଶୁଥିବି 2 ମିନିଟ୍ ବାଦେ ମୁଁ ଫେରି ଆସିବି ଗମ୍ଭୀର ଭିତରେ ମୁଁ ଥିବି ବସି ହଁ ନକା ଯା
ଆଉ ତମେ ଯିବି ନିଶ୍ଚୟ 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 ନିଶ୍ଚୟ। ଆଗ ଆଗ ଶୁଣୁଛ ଆଗ କାହିଁ ଗଲ କେଣେ ରହି ଗଲ କେଣେ ଆସିବ କି ଟିକେ ଆସିବ କି ଧନ୍ଦାରେ ଅଛ କି ଧନ୍ଦାରେ ଅଛ ନାଉ ମନ୍ଦାରେ କି ପାଣି ଦଉଛ ଏପଟେ ଅଛ କି ସେପଟେ ଅଛ କାମ ଛାଡ଼ି ଟିକେ ଆସିବ କି ଆଗ ଆସିବ କି ଟିକେ ଆସିବ କି मला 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 ଅକାଳେ ନାହିଁ କି ସକାଳେ ନାହିଁ ଉଜାଣି ହେଉଛି ଯମୁନା ନଈ ଅକାଳେ ନାହିଁ କି ସକାଳେ ନାହିଁ ଉଜାଣି ବହୁଛି ଯମୁନା ନଈ ପରତପତି ଆସିଲେଣି ଏବେ 5,000 ଗଣିବ କି ଆଗ ଗଣିବ କି ଟିକେ ଶୁଣିବ କି ଟିକେ ଶୁଣିବ କି ଏ ଏ ଓ ଏ ଭାରି କଷ୍ଟ କଷ୍ଟ ଭାରି ବଥା ବଥା କି ବଥା ମୁଣ୍ଡ ବଥା ପେଟ ବଥା ଛାତି ବଥା ବାନ୍ତି ବଥା ବୁଝିଗଲି ବୁଝିଲଟି ବୁଝିଗଲି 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 ବେପାର କପଣ ବୁଝିଗଲି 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 ବେପାର କପଣ ବୁଝିଗଲି କୋଉଠୁ କିଏ ଡାକ ଦେଲାଣି କଲାଣି କିଏ ପାଇ ମନ ହେଲାଣି କାଳି ତଳି ପଡ଼ିବ ପୁଣି ଯାଇ ଏନୁ হে ରୋଗ କାଢୁଛି ଯୋଗ ବୁଝିଗଲି ସବୁ ଚକର ସବୁ ଠିକର ବୁଝିଗଲି ଭୁଲ ବୁଝିଛ ଦି ମାସ ହେଲା ଭଲରେ ଥିଲୁ ମସନ କହାମନି ହଁ ତ ନିଶା ପାଣିରୁ ମନ ତୁଟାଇ ବାଟକୁ ଥିଲି ଆଣି ଏନୁ ଅଫନ୍ଦି ଏକାର ସାରି ବୁଝିଗଲି ତୁମକୁ ଭଲ ଗଣ୍ଠିରେ ଘର ବୁଝିଗଲି ଓଲଟା ବୁଝିଛ ସତେ ମୋର ବିଚାର ଆସି ହଁ ତ ବୃଷକୁ ଶନି ଚଳିଲା ସେଇଠୁ ମୋର ଶନି ସପ୍ତା ତାହେଲେ ଭାରି ଅଶୁଭ କିଏ କହିଲା ଖଡ଼ି ରତ୍ନେ ଆସିଥିଲେ ହଁ ଖଡ଼ିରତ୍ନେ କହିଲି କି ହଁ ତ ଭୁଲ କହିଲି ତାଙ୍କ ପୁଣି ସିଏ ତ ଆଣ୍ଠୁପୁଡ଼ା ଯା ମୋ ପୁଣି ଭୁଲ ହେଇଗଲା ଠିକଟା କଣ ତାଙ୍କ ଚାକର ଟୋକା ଚିଠି ଆଣିଥିଲା ହଁ କାଇ ଦେଖି ହେ ପୁଣି ଭୁଲ ହେଇଗଲା କଣ ହେଇଛି କହ ଚିଠି ନୁହେଁ ଚିଠା ଚିଠା ହରିରତ୍ନଙ୍କ ଚିଠା ହଁ କଣ ଲେଖିଥିଲେ ବାବୁ ଚନ୍ଦ୍ରମଣି ଶୁଣ ଚେତାବନୀ ଘୋଟିଲାଣି ଶନି ସପ୍ତା ରୋଗ ବ୍ୟାଧି ସବୁ ତଣ୍ଟି ଚିପିଲେଣି ପୁରିବନି 2 ହପ୍ତା ହେଲେ ମୁଁ କଣ କରିବି ଟି ଧର୍ମ କର୍ମ କର ପୁଣ୍ୟ କର୍ମ କର ଟଙ୍କା ଖରଚକୁ ନାହିଁ ଡର ଧର୍ମ କର୍ମ କର ପୁଣ୍ୟ କର୍ମ କର ନାଇଁ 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 ଖର୍ଚ୍ଚକୁ ଡର ନାହିଁ କୁହ କି କର୍ମ କି ଧର୍ମ ଚାଞ୍ଚରା ବିଛାଇ ଏ କଣା ଘରେ ଧାରଣା ଦେଇ ଶୋଇବ ଦିଅଙ୍କ ନାଁରେ ଟଙ୍କା ଥଳିଟିଏ ତକିଆ ତଳେ ଥୋଇବ ରାତି ଯିବ ଗଡ଼ି ତୁମେ ଥିବ ପଡ଼ି ଫଳାହାର ନାହିଁ ଜଳାହାର ନାହିଁ ଖାରା ଉପାସେ ରହିବ ଆହା ତମେ ଶୁଅ ମୁଁ ଜଗି ବସିଥିବି ନାହିଁ ନାହିଁ ତୁମେ ସୁଲୋଚନା ଦେଇ ଏ ଘରେ ରହିବ ନାହିଁ ଆଗ କାହିଁ ପାଇଁ କୁହ କାହିଁ ପାଇଁ ଆଗ କାହିଁ ପାଇଁ କୁହ କାହିଁ ପାଇଁ ଧାରଣା ବେଳରେ ପଡ଼ିବ ନାହିଁ ତ ତିରିଲା ଲୋକର ଛାଇ ଏ ତ ଦେବ ଆଜ୍ଞା ମହାଦେବ ଆଜ୍ଞା ଆଜ୍ଞା ନ ପାଳିଲେ ଧାରଣା ବିଗଡ଼ ସୁଫଳ ମିଳିବ ନାହିଁ ଯେତେ ଅଛି ତୁମ ରୋଗ ବୈରାଗ ସବୁ ମତେ ଦିଅ ଝାଡ଼ି ବଳୁ ନାହିଁ ମନ ସେ ଘରେ ରହିବି ଘରେ ତୁମକୁ ଛାଡ଼ି ହଉ ଖାଇବୁ ଯା ଲାଗି ଯାଉ ନିଆଁ ମୋର ଖିଆ ପିଆ ଲାଗି ଯାଉ ନିଆଁ ମୋର ଖିଆ ପିଆ ପଠାଇ ଦେଉଛି ମକର ହାତରେ ସିନ୍ଧୁ କରୁ ଟଙ୍କା କାଢ଼ି
ଆରେ ମକରା ବାବୁ ଆଜ୍ଞା ପକା ଚାଞ୍ଚରା ବାବୁ ଆଜ୍ଞା ବିଛା ଚାଦର ବାବୁ ଆଜ୍ଞା ପିଠା କମଳ ବାବୁ ଆଜ୍ଞା ଏବେ ଶୁଅନ୍ତୁ ବାବୁ ଆଜ୍ଞା ଆରେ ଲାଇଭ ପ୍ରୋଗ୍ରାମ ଶୁଅନ୍ତୁ, ଅଛି ବାବୁ ଆଜ୍ଞା ଏବେ ଶୁଅନ୍ତୁ ବାବୁ ଆଜ୍ଞା ବିଜେ ହୁଅନ୍ତୁ ବାବୁ ଆଜ୍ଞା ମୁଁ ବା ଷ୍ଟେଜ ମକରା ଉପରେ ତୁ ଅଛି ହେଲୁ ପାଗଳ ମୁଁ ଖୋର୍ଦ୍ଧା ନୁହେଁ ତୁ ତୁ ମକୁରାମ ଲାଇଭ ଚାଲିଛି ତ ଅଛି ହୋଇ କମଳ ମକରା ତୁ ହେଲୁ ପାଗଳ ମୁଁ ନୁହେଁ ତୁ ଆରେ ତୁ ଶୁଭୁନି କିଛି, ମୁଁ ପରେ ଗଲେ କରିବି। ଏଠି ଗୋଡ଼ି ହୋଇ କମଳ କିଛି ଶୁଭୁନି ଏଠି, ହେଲା। ମକରା ତୁ ହେଲୁ ପାଗଳ ଆଜ୍ଞା ଆଜ୍ଞା ପର ଦେବେ ଧାର ସାଉଣ୍ଡ କମିଲେ ଶୁଭୁଛି ନହେଲେ ମା ନାହିଁ। କରୁଛନ୍ତି ପାରଣା ମା ଜାଣି ତୋର ସିଂହର ଏବେ ହବନି, ଆଉ ଅଧଘଣ୍ଟା ପରେ ଶେଷ ପ୍ରୋଗ୍ରାମ କରିବି ଆଉ। ମକରା ତୁ ହେଲୁ ପାଗଳ ଆଜ୍ଞା ପରା କଣ କରା ଠାକୁରଙ୍କ ନାମ ଭଜିବେ ମୁଣ୍ଡ ତଳେ ଟଙ୍କା ରଖିବେ ମୁଣ୍ଡ ତଳେ ନୁହେଁ ପକେଟରେ ରଖିବି ତୁ ଶୋଇବୁ ମୁହିଁ ଗସ୍ତରେ ଯିବି ସାନ୍ତାଣୀ ତୋର ଭଜି ହେଉଥିବ କିଏ ସେ ଧରିଲା ଭାଲୁ ଲାଙ୍ଗୁଳ ମକରା ତୁ ହେଲୁ ପାଗଳ ମକରା ବାବୁ ସୋ ନାଇଁ ତୁ କାଞ୍ଚ ହଏ କାନ୍ଦିଲେ କିଏ ହେବ ମକୁ ଚାଙ୍କ ଚନ୍ଦ୍ର କି ସେଥିରେ ଭୁଲିବ କାନ୍ଦିଲେ କିଏ ହେବ ମକୁ ଚାଙ୍କ ଚନ୍ଦ୍ର କି ସେଥିରେ ଭୁଲିବ ସଫା ସଫ ଚାବୁକୁ ମାଡ଼ରେ ପିଠିରୁ ଚମଡ଼ା ଝାଲିବ ଆପଣ ଚାଲିବେ ପିଠିରୁ ଚମଡ଼ା ମା ଦେବେ ଝାଡୁ ପାହାର ଏ କୂଳ ସେ କୂଳ ବିକୂଳ ହରେ ଏବେ ଭଲା ମୁଇ କାହାର ଆରେ ମକରା କଥା ହବ ବଡ ନାକରା କହୁଥିଲୁ ପରା ଯିବୁ ମାମୁଁ ଘର ଟଙ୍କା ନାହିଁ ନାହିଁ ଲୁଗା କି ଚାଦର କହୁଥିଲୁ ପରା ଯିବୁ ମାମୁଁ ଘର ଟଙ୍କା ନାହିଁ ନାହିଁ ଲୁଗା କି ଚାଦର ବାଟ ଖର୍ଚ୍ଚ ଦେବି ଯଥା କିଣି ଦେବି ନେ ଏବେ 4 ଟଙ୍କା ମୁଣ୍ଡ ତଳେ ଝାଡୁ ରଖି ମୁଁ ଶୋଇବି ଟଙ୍କା କଲା ମୁହ ବଙ୍କା କମଳ ଘୋଡ଼େଇ ବେଗେ ଶୋଇଯା କି କହିବି ଯେବେ ପଚାରିବେ ମା କମଳ ଘୋଡ଼େଇ ବେଗେ ଶୋଇଯା କି କହିବି ଯେବେ ପଚାରିବେ ମା ନ କହିବୁ ନାହିଁ ଛିଙ୍କ ସହାଇ ମୋର ପାଟେ ପାଟେ ଖସିଲି ମୁଁ ଏବେ ଜୟ ହୁସୁମାନ ଭାଇ ଜୟ ହୁସୁମାନ ଭାଇ हे प्रभु धवलेश्वर हे प्रभु अमरेश्वर लंडा देवल प्रभु हे गड़गड़िया ठाकुर बेलपत्र चढ़ेबी अनछत्र बढ़ेबी बेढ़ा विधि गढ़ेबी तांको देह भल कर तांको देह भल कर कहिथिले छाई पड़िब नाही संज गड़ी राति गलाणी होई रातिरे काहू आसीब छाई कि कष्टे अछंती देखि मु जाई सकाळ पहरु नाही आहार पाद तले तुम कली जुहार ढके पड़छ हाथ को जोड़ी गोड़ कना टिके दउछि मोड़ी ए ये कोन हैला साउलिया पाद कुआडे गला गोछा गुछा सिरा गाँव आइला कोह काहा देह भला सही बोलो दैवा धारणा रे सोई भल मणिषटा केमन्ते होई भलो दैवा साउलिया पाद सेमिटा हेलानी हात गोड़ सबु शिरा मेलिलानी औ नाक खंडा धार नाक दबी दबी जाई चेपिटा जेबिटी होई भलो दैवा हेती हे कौन चमकुच फूलू
हे भगवान आलो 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 निशा निशा काई निशा तो नाही बाबू का निशा कौन झड़ी पड़ला कि कला मोचो मोचो शांति आनिसा झड़ी तो गलानी खाइबी मुदिसा अतर मखाई केते साहुलिछि कसरा दिसिले कलप गलिछि निशा नाही तुछा मखन मुहको पोस्तिरी भला चाइबलो गइब शांताणी किए कांद नाही शांताणी गो कांदे कांदे उठी जाऊची धई कांद नाही शांताणी गो कांदे कांदे उठी जाऊची धई कांद नाही शांताणी गो बाबूଙ୍କର ନିଶ ତାଙ୍କ ନାକ ତଳେ ବାବୁଙ୍କର ନିଶ ତାଙ୍କ ନାକ ତଳେ ମୋର ନାକ ତଳେ ଟାଙ୍ଗରା ଭୂମି କାନ୍ଦ ନାହିଁ शांताणी गो कांदे कांदे उठी जाऊची धई कांद नाही शांताणी गो होई रे मकरा तू हाँ शांताणी मु तू मु तू मु डाकुणी खिया मकरा हेलु तू एड़े बगरा तो पद धरी मो पुणी कली जुहार कली केते मोड़ा घस दो झुमर की हसा कली केते मोड़ा घस दो झुमर की हसा चाखी बुके मिते मीठा छाटू पहाड़ खाइले झाड़ू पहाड़ करी पाटी हालड़ खाइले झाड़ू पहाड़ करी पाटी हालड़ जानिबे साही लोके की अपनिंदा कि साही रुआर साही जानिबे साही के साही रुआर साही जानिबे साही के साही कहनी मसान काणी काहाकु निंदा कह मते सत करी खिलाए की टंका थली कह मते सत करी खिलाए की टंका थली बाबू नाही टंका नाही की बारहस पकेटे पूरे टंका बाबू चलिले सड़का पकेटे पूरे टंका बाबू चलिले सड़का हुकुम पाड़ुची एठी मकरा दास हौ तू जा तो काम रे मो काम तो एई घरे सोईबी तू नुहे मु सोइबे आपण सोईबे हाँ खमड़ गड़ी होई हाँ नाई मा मकरा कथा ही हेउची बड़ नाकरा कहथिलु जीवु बोली ससुर घर को बोली कहथिलु जीवु बोली ससुर घर को बोली टंका कानी साड़ी पाई किणी भी खजा के पांचटा टंका नी रस घरे सुओ जाई के पांचटा टंका नी रस घरे सुओ जाई अरे बोलो बाबू आसी देखंतु मजा तो पैसार मद गिने এক পয়সার মদ কিনে খেয়েছিলাম 36 জনে আধ পয়সার পটল কিনে করেছিলাম ভাজা পাটলে টলে টলে আমার সেই তো কেমন মজা টলে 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 আমার मकरा बाबा मकरा
ରାତି ପାହି ହେଲାଣି ଭାତି संज गड़ी हेलाणी राती छाड़ मकु से जसुपति रे से जसुपति संज गड़ी हेलाणी राती छाड़ मकु से जसुपति रे से जसुपति आउ किया सोई छु बेटा रे कमल गोड़ी तू कमल गोड़ी बाबू तोर आसिलाणी दे निसकु मोड़ी रे निसकु मोड़ी देख मोर रसी कठाणी पेट पूरा बोतल पानी मुदे चिटाणी हदे चिटाणी देख टाल मटाल पद सुन मोर हाकुटी नाद रे हाकुटी नाद काई गला साताणी तोर गुंठुणी हाथी रे गुंठुणी हाथी डाक्टर को जवाब देबी मु बोलाई छाती रे बोलाई छाती संज गड़ी हेलाणी राती तेज बाबू से जसुपति तेज बाबू से जसुपति फिर मगरू एंड चुप से हूँ मार तो सांताणी टे गोटे अच्छी हैं अच्छी अबे ताऊ बे क्या परवा तार हिम्मत है तो सामने को हंसो हाँ हंसो आता दे जाओ डर जे আজি হেই যাও হাতা হাতি এবে পাহি যাও রাতি মো সাথী উসমান তারা হৌ কথা কটা কটি মুন্ড পচে ফটা ফটি মো সাথী উসমান তারা সে মো প্রীতি পারা ভারি পারা একা সেই মধু কপসোরা রে ঝাড়ুটা কাই খসখসালানি हेले हौ बझाड़ू पहाड़ हेले हेबी घर बहार हेले गौ से छाड़ पतर गले जाऊ से ता बाप घर हौ ट्रेजेरी टालू उठू महाल टाला मो साथी उस्मान तारा से मो प्रीति पारा भारी पारा देखा से ही मो प्रीति पसरा କାହିଁକି ମକୁ ସରୁ ଗଳାରେ ଖଣ୍ଡି ଘାସ ମତେ ଡରଉଛୁ ମୁଁ ଡରି କାଲି ଆଜି ଗଲେ କାଲି ଯିବି ପୁଣି ଯିବି ରୋଜ ଯିବି ଟଙ୍କା ଦେବି ସୁନା ଦେବି ମାଲ ବି ମସ୍ ଦେବି ମୋ ସାଥୀ ଉସ୍ମାନ ତାରା ମୋ ସାଥୀ ଉସ୍ମାନ ତାରା ନୀଳ ଗଗନର ତାରା ଦିନ ଦିପହର ତାରା ପାହାନ୍ତିଆ କୁଆ ତାରା ସଞ୍ଜ ଆକାଶର ତାରା ମୋ ସାଥୀ ଉସ୍ମାନ ତାରା ସେ ମୋ ପ୍ରୀତି ପାରା ଭାରି ପାରା ଜାଣିଲେ ମକରା କଣ ଆଜି ସେ ମତେ ଖାଇବାକୁ ଦେଲା ଶୁଣିବ ମହୁଲି ସାଥିରେ ଚାଉଳି ମିଶେଇ ଦେଲା ଟିକେ ନାଲି ରଙ୍ଗ देला टिके नाली रंग फेंटी देला जेब खांटी बिले इति उठिला जल तरंग उठिला जल तरंग गोरा गोरा तार रंग आखि इंद्रधनु रंग गोरा गोरा तार रंग आखि इंद्रधनु रंग ओठ पाचिला ना रंग गाड़ी छाड़िला बारंग मो साथी उस्मान तारा मो साथी उस्मान तारा से मो प्रीति पारा भारी पारा आउ तो सांताणी छी थू ये मजा से कौन बुझे बाह बाह भारी मजेदार बाह बाह भारी मजेदार बाह बाह भारी मजेदार बाह बाह भारी मजेदार मत कंगार गुण जिए जाने एक सीत समझदार बाह बाह भारी मजेदार बाह बाह भारी मजेदार बाह बाह भारी मजेदार बाह बाह भारी मजेदार सांताणी तोर काठ गड़ा साही माटी कंडेई रे माटी कंडेई नाक काटी नाक हाथ देई ताकू देली भंडेई रे देली भंडेई ना सुलोचना सोलो बिड़ा काए पानी रे भासे उस्मान तारा आकाश परी से मोमन रसे
ସିଏ ଆଉ ଇଏ ଛି ଥୁ କାହିଁ ରାଣୀ କାହିଁ ଚନ୍ଦର କାଳି କାହିଁ ମଦ କାହିଁ ପଇଡ଼ ପାଣି ନା ସୁଲୋଚନା କୋଳତ ଚୁନା ଖାଇବାକୁ ଦିଏ ଅଥର ମଣ୍ଡା ନା ସୁଲୋଚନା କୋଳତ ଚୁନା ଖାଇବାକୁ ଦିଏ ଅଥର ମଣ୍ଡା ଉଷୁମାନ ତାରା କାବୁଲି ହୀରା ସିଝାଇ ଗୁଆଏ ଡବଲ ଅଣ୍ଡା ବାହା ବାହା ଭାରି ମଜେଦାର ଚାହା ମୁଁ କେଡ଼େ ଦିଲଦାର ବାହା ବାହା ଭାରି ମଜେଦାର ଚାହା ମୁଁ କେଡ଼େ ଦିଲଦାର ଚାକିଥିବ ଯିଏ ଏ ମଜା ଥରେ ସେଇ କରିପାରେ କଳାକୁ ଧଳା ସାନ୍ତାଣୀ ତୋର ଗାଧୋଇ ଗଲା ସାନ୍ତାଣୀ ତୋର ଗାଧୋଇ ଗଲା ଚାକିଥିବ ଭଲା ତା ବୋପା ସଳା କଣ ହେଲା ମୋ ବାପା ତ ଶଳା ତମେ କାଇଁ ଗଲା ଝାଡୁ ମକରା ମକରା ମାଟି କଣ୍ଡେଇ ତେଲି ଭଣ୍ଡେଇ ମାରୁଛ ତାକୁ ମାରୁଛ ପାନ୍ତି ତରା ସଞ୍ଜୟ ତାରା ଝାଡୁରେ ନା ସୁଲୋଚନା କୋଳଥ ଚୁନା ଥାଉ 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 ଉସ୍ମାନ ତାରା କାବୁଲି ହୀରା ହେଇଗଲା ଅଥର ମଣ୍ଡା ଡବଲ ଅଣ୍ଡା ଭାରି ଗାଡୁଛି ମୁସଲ ବୀର ସେ ଗଳାର ହାର କେମିତି ଲାଗୁଛି ଝାଡୁ ପାହାର ମରିଗଲେ ମଦୁଆ ଗଞ୍ଜ ପରଘର ପଶା ଛାଡିଗଲା ନିଶା ଉଠୁଛ ଉଠ ଓ ଛଟା ନିଆଁ ପାଉଛ ତ ଯାହା ଗିଳୁଛ ତା ସଙ୍ଗେ ପୁଣି ଛଟା ଗାଳୁଛ ଆରେ ମକରା ଏ ମକରା ସାନ୍ତାଣୀ ଏ କଣ ଝାଡୁ ପାହାର ହଁ ରେ ମକରା କେଜାଣି କାହିଁକି କହୁତ ନାହାନ୍ତି କଥା ଝାଡୁ ପାହାରରେ ବୁଡିକି ଗଲାଣି ଚେତା ମକରା ସାନ୍ତାଣୀ କୁସୁମ ପାଣି ତୁ ଆଣକି ତାଙ୍କୁ ଦିଏ ଗାଧୋଇ ସେ ଯ ବିଛେଇ ଦେ ପଲଙ୍କେ ଟିକେ ପଡ଼ନ୍ତୁ ଶୋଇ ଘଷି ଦେବି ଫୁଲା ଜାଗାରେ ଧୀରେ ଧୀରେ ମଲମ ଛାପାଇ ଲୁଚି ଛାଣିବ ଟିକେ କରି ନରମ ଯାଉଛି ମା ଯାଉଛି ହେତି ଟିକେ ଚାହିଁଲ ହଁ ନାଇଁ ନାଇଁ ଆଉ ଛାଞ୍ଚୁଣି ନାହିଁ ନାଇଁ କଣ ଭଲ ମୁଁ ଭଲ ସବୁ ଭଲ ପାଦ ତଳେ ରାଗ ତୁମରି କଲି ଲକ୍ଷେ ଜୁହାର ପାଦ ରଖି ମୋର ମଥାରେ ଉକ୍ଷମ ଦୋଷ ମୋହର ए गाड़ी वाला बाबू मजीबे भूली कटक शहर भूली रे चढ़ी घोड़ा गाड़ी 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 बाबू मजीबे भूली कटक शहर भूली रे चढ़ी घोड़ा गाड़ी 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 काठ जोड़ी बंध महानदी बंध मणिसा छक रानीहाट छक चांदनी चौक निमि चौड़ी से पाखे तेलेंगा बजार छाड़ी राजा बगीचा बादाम बाड़ी मझीरे चलिब बाबूक गाड़ी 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 अरे बाबू मजीबे भूली कटक शहर भूली रे चढ़ी घोड़ा गाड़ी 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 ए गाड़ी वाला एठिका ମକରା ଗାଡ଼ି ଆଣିଲାଣି କଟକ ସହର ବୁଲିଯିବା ହଁ ଆସ ନା କାହିଁକି ମୋ ଲାଗି କଟକ ବାଟ ମନା ଓ ସୁଲୋଚନା ଛାଞ୍ଚୁଣି ମୁଠାକୁ ବାରେ ଅନା ଓ ସୁଲୋଚନା ପରିହାସ
মরণ সন্তোষ হই পড়িকি ভিকয়ে জীবন যাও নাহি নাহি এ কথা কুহনা ও সুলোচনা পিতল কল তমে শোনা গো সুলোচনা বন্ধু মেলে বসে মিঠা হস হসি কহুଥିଲେ শ্যাম ঘন তুম আবিষ্কার এ ছাঁচুড়ি মুঠা এ পেটেন্ট মেডিসিন পেটেন্ট ফেটেন্ট কিছু নাহি গো মতে জଣା তুম ভাল ছড়া কিছু নাহি গো মতে জଣା আম ভলে খালি সংসার চলে কি যদি আউ কেহি স্বামী কপাল দুর্যোগ ভোগন্তি এ রোগ ভুবন্তি বিপথগামী ତାଙ୍କ ଶ୍ରୀମତୀଙ୍କୁ ନିବେଦନ ମୋ ହେଉଧେନା ତୁମ ପରି ହୋଇ ସମାର୍ଜନୀ ଓ ସୁଲୋଚନା ଚଳାନ୍ତୁ ପେଟେଣ୍ଟ ମେଡିସିନି ସେ ବୀରାଙ୍ଗନା ତେବେ ସିନା ସବୁ ସ୍ୱାମୀ ହେବେ